เดี๋ยวไปสัจจะมาဖြစ်ပါတယ်ခုနရာဓမ္မရေတာရှိကိုဤပေမဓမ္မရေတာရံကုန်ယနေ့သာသနာတော်နှစ်2964ခုနှစ်ကောဇာတကရေ1264ခုနှစ်တောတနင်္လာပြည့်ကျော်23ရက် ခရေတကရေ2024ခုလပိုင်း22ရက်ယသာဝတိနေ့ရန်ကုန်တိုင်းဒေသကြီးစာညောင်မြို့နယ်မူလာဦးရင်၌သာသနာ့ဝေဘုံနာခုနရာဓမ္မရေးတာရှိခုဤပေမဓမ္မရေးတာကြီးတွင်59ကျင်းမြောက်စီရင်ခြင်းမှာပူဇော်တဲ့ ဝါဒွင်တတိယပတ်တော်တလင်းလဝစီဘိတ်9ရက်အလုပ်ပြီးတရားစခန်6ရက်မြောက်တဲ့ညနေခင်းဘုရားရှင်၏အလိုတော်ကြောင့်ဆရာသခင်ကျေးဇူးရှင်တို့၏ဥပနိဒေယအတိုင်းယဟောဒါဟောကြားခဲ့သောတရားတော်များဖြင့်ကျေးဇူးပြုဟောကြားပေးတော်မှာဖြစ်ပါလေတရားတော်ကိုဟောကြားကြသည်မီမနာကြားကြသည်မီ ဓမ္မိတရဓမ္မရာဇာဓမ္မသာမီတရားအလုံးတို့၏ပန်းရှင်ရသော်ဘုရားရှင်ကိုရောင်မြတ်ကြီးကိုနမောတတ္တသုံးခြင်းဖြင့်ရွတ်ဖတ်ပူဇော်ခြင်းနန္ဒငါအင်ခုနာဝင်လင်္ကာငါးပိုက်တစ်ခုကိုသုံးပေါင်းစီပူဇော်ခြင်းတို့ဖြင့်ဓမ္မပလင်စတင်ကြရမှာဖြစ်ပါတယ်ဝစီဘိတ်ဖြစ်လေသောကြောင့်စိတ်ထဲကပဲနမောတတ္တသုံးခြင်းပူဇော်ကြရအောင် နမောတတ္တဗဂဝါတောအရဟံတောဓမ္မတံဗုဒ္ဓံနမောတတ္တဗဂဝါတောအရဟံတောဓမ္မတံဗုဒ္ဓံနမောတတ္တဗဂဝါတောအရဟံတောဓမ္မတံဗုဒ္ဓံ အရဟံတောပြမလူနာလေးမြောက်ကိုယအလိုတော်မှအဘုဇောခံတော်မူတိုက်တော်ဓမ္မတံဗုဒ္ဓတာအမှန်တိုင်းသာဆရာမရှိတရားအလုံးစုံကိုကိုယ်တော်တိုင်သိတော်မူထသောတသဗဂဝါတောဘုံတော်၆စုံကိုမြတ်သခင်ရှင်တော်မြတ်ဖရာအားနမောယုတိမြန်တို့ရှေခိုးကတော်ခြင်းသည် အတုစင်စင်မှန်တွေဖြစ်ပါစေတည်းဘုဒ္ဓယင်တွင်ကိုနာဝင်အဘုကင်းပါစေဘုဒ္ဓယင်တွင်ကိုနာဝင်အဘုကင်းပါစေဘုဒ္ဓယင်တွင်ကိုနာဝင်အဘုကင်းပါစေ ဓမ္မယင်တွင်ခေါနာဝင်အဘုကင်းပါစေဓမ္မယင်တွင်ခေါနာဝင်အဘုကင်းပါစေဓမ္မယင်တွင်ခေါနာဝင်အဘုကင်းပါစေသံဃာယင်တွင်ခေါနာဝင်အဘုကင်းပါစေ တံဃာယင်တွင်ခေါနာဝင်အဘုကင်းပါစေတံဃာယင်တွင်ခေါနာဝင်အဘုကင်းပါစေမိဘယင်တွင်ခေါနာဝင်အဘုကင်းပါစေမိဘယင်တွင်ခေါနာဝင်အဘုကင်းပါစေမိဘယင်တွင်ခေါနာဝင် အဘုကင်းပါစေဆရာယင်တွင်ခေါနာဝင်အဘုကင်းပါစေဆရာယင်တွင်ခေါနာဝင်အဘုကင်းပါစေဆရာယင်တွင်ခေါနာဝင်အဘုကင်းပါစေတတဝဟုသေ၍တရားတွေ့ချမ်းမြေ့တရားရှိပါစေ တတဝအမြာမြတ်တရားနာကြနိုင်ကြပါစေတတဝအမြာ
nyadaya kona na ya vasi. Edena desa vasi na ido nauta poto bhyan yu. Omano banava desa saka mita saka gubya jaya jinyo. Dita umakan daya chikin saikya winja kunda tindura simdita bhano di. Dukhita kosa na bhya bhya bhamani. Jama jin chanta jene biso nya gondi. Hondu sinse madui pija vasi kondadi. Adu, adu, adu. มาสีเวสกัมเพลิดอจังเส้นเจตโลนาปิโรสิทธิ์เทระเบมายุยุนาจังอันนี้ญาติเก่งตุลาเซปานุกุหัวใจบีเมตยากะเชิดเดินเชยมาเชิดปาเตียโร ဖြတ်တဲ့ဖြတ်တိုက်တဲ့အချိန်မှာဖြတ်တောင်းနိုင်တဲ့လူဟာလူမြောက်မယ်လူမြောက်သွားပြီဆိုရင်တော့ချမ်းသာနေမယ်ဖြတ်တဲ့ဖြတ်တိုက်တဲ့အချိန်မှာမဖြတ်လို့ရှိရင်အဲ့ဒီချိန်နောက်မှုတွေဟာဒီဘဝရောတန်တရာရော ไอ้ฉินหนองมุฤจองทุกข์ฤเนี่ยจုံฤနိုင်နေဒါကြောင့်ဖြတ်တဲ့เนี่ยအချိန်ရောက်ပြီဆိုရင်တော့ဖြတ်တဲ့ဖြတ်ထိုက်တာကိုဖြတ်ရမယ်ဆိုတာကိုတာဝတိနေ့သိရအောင်အဲ့တော့ဖြတ်ရမှာကဘာတွေလဲလို့ဆိုရင် 3 နံပါတ်2ကလွန်ကျူနံပါတ်3ကထူးကျူအဲ့လို၃ခုသောကျူတွေကိုဖြတ်ရမယ်အဲ့ဒီကျူတွေကိုဖြတ်နိုင်ပြီဆိုရင်တော့လွတ်မြောက်ပြီးတော့ချမ်းသာသွားအေးချမ်းသွားမယ်အဲ့ဒါတွေကိုမဖြတ်နိုင်ဘူးဆိုရင်တော့ဒီဘဝရောတန်တရာရောဆင်းရဲမှုတွေနဲ့ကြုံတွေ့သွားမယ် အဲ့တော့နံပါတ်1ဖြတ်ရမယ်ကျိုးကနောင်ကျိုးနောင်ကျိုးဆိုတာဘာကိုပြောတာလဲမင်းဒေါတာကိလေသာကိုပြောတာပရိစ္ဆာသမုပ္ပါဒ်ကိုအခြေခံပြီးတော့သစ္စာ၄ပါးတရားကိုဟောကြားပေးနေတာဖြစ်တယ်မြတ်စွာဘုရားရှင်ကိုရောမြတ်ကိုရောတိုင်ဒီတရားကိုဟောကြားထားတာဖြစ်တယ် နောင်ကျိုးနဲ့တူတဲ့ဒေါသတဲ့ကိလေသာပဲအဲ့ဒီဒေါသကိလေသာရှိတဲ့ပုဂ္ဂိုလ်ဒေါသကိလေသာပူလောင်မှုရှိတာတဲ့ပုဂ္ဂိုလ်တရားဟာအဲ့ဒီဒေါသကိလေသာကိုနောင်ကျိုးနဲ့တူတဲ့ဒီကိလေသာကြောင့်ဒီဘဝတန်တရာဆင်းရဲစေတတ်တယ်လို့ မတိလို့စေရင်မဖြတ်တော့ဘူးတိမှဖြတ်တော့မှဖြစ်ပါတယ်အဲ့တော့နှောင်ကျိုးနဲ့တူတဲ့ဒေါသကိလေသာပုရုษေနေရတန်တမှာစိတ်တူတယ်စိတ်ကောင်းတယ်မကောင်းတဲ့စိတ်တွေကြံစီတွေရှိတယ် တခုခုဆိုရင်စိတ်ကအထိမခံမင်းနဲ့စိတ်တူလွယ်တဲ့ပုဂ္ဂိုလ်တွေပေါ့ဒေါသကြီးတဲ့ပုဂ္ဂိုလ်တွေဒ
ตะคุกุสวยสิกกองตัดแต่ปกุฤติยตนากันตีๆอจีเยลงไปแล้วเสยซุเสยกอบผิดตัวเองอจีอะแค่จีโหลผีไปแล้วตุ้มมานองโจจีเนี่ยฉีทาได้โหลเตชะสอนเนี่ยดอดาชื่อเนี่ยปกุดอดาผิดฉิมมา တပတ်ကလူဆင်းရဲတာမဆင်းရဲတာတဲ့ဖြစ်နေတဲ့ပုဂ္ဂိုလ်ရဲ့တဏ္ဍာမှာတော့ဒေါသကအမတန်ဆင်းရဲနေပြီအမတန်ပူလောင်နေပြီအဲဒေါသကိလေသာရှိနေမယ်ဆိုရင်ဒေါသနဲ့တည်ရင်ငရဲကိုကြားတယ်တဏ္ဍာမှာဒီဘဝကြတော့လေအဲ့ဒီဒေါသရှိရင်ဒေါသကိလေသာရှိတဲ့ပုဂ္ဂိုလ်ဟာ ดอดาอะเลยอ่ะบลุไล่ดอดออัตถานาสานาติดอดาชื่อถ่าได้หรือว่าอโจยะอาจารย์เนี่ยอก้องเนี่ยอสูยะบามาไม่เวปันเนาะไม่สิ้นซ่าတော့လုံးမိလုံးရကိုดอดาอะเลยอ่ะလုံးမိမယ်ဆိုရင်ဒီဘဝမှာလည်းပဲအကျဉ်းထောင်လို့ခေါ်တဲ့လောကထောင်နေမှာချီနှောင်ခြင်း ထောင်ခြင်းကြခြင်းချုံနှောင်ခြင်းတွေကိုခံပြီးတော့ထောင်ထဲမှာပဲရက်တွေလာတွေတန်မှုရှိတဲ့အရာတွေကကုံဆုံးနေရတယ်ဒါဘာကြောင့်လဲလို့မေးရင်ပစ္စုပန်ဘဝမှာဖြစ်ပေါ်နေတဲ့မိမိရဲ့တဏ္ဍာမှာဒေါသတရားကိုမထိန်နိုင်တော့ဒီဘဝမျက်စိအမြင်ဖြစ်တဲ့လောကထောင်နေမှာ အကျဉ်းထောင်နေမှာထောင်ကြကြရတယ်အကျဉ်းကြကြရတယ်ဒါဒီဘဝရဲ့ဆိုကြအဲ့ဒီဒေါသစိတ်ရှိထားတဲ့ပုဂ္ဂိုလ်တရားဟာဒေါသစိတ်နဲ့တည်သွားမယ်ဆိုရင်ဒေါသနဲ့တည်ငရဲပြေရောက်လေမှန်မလွဲဆိုတော့ဒုတိယဘဝအနာဂတ်မှာအပယ်လေးပါးကိုကြာသွားတယ်ဒေါသနဲ့တည်တော့ငရဲကိုကြာသွားတယ် ပတုမပြုတ်မိမိမှုဆိုသလိုကိုပြုတ်တဲ့ကံကိုခံရတာပဲ။တန်တရာကြတော့အပယ်လေးပါးကိုဒေါသနဲ့တည်တော့မရဲကြသွားတယ်။ဒါကြောင့်ဒေါသတည်ဟုသောနှောင်ကြိုးဟာဖြတ်တင်ခြင်းရောက်လို့မဖြတ်ဘူးဆိုရင်ဒီဘဝလည်းပဲလောကအကျဉ်းထောင်ကြီးပြစုံပံဘဝမှာကြာရတယ်။အနာဂတ်တန်တရာကြတော့လည်းအပယ်လေးပါးကိုကြာရတယ်။ အဲ့ဒါတွေကိုသိသွားပြီဆိုရင်ဒီဒေါသနှောင်ကြိုးကိုဖျက်သိမ့်ပြီလို့သိတဲ့အချိန်မှာဖျက်ရမယ်အကုသည်အကုဖျက်နောက်မှသည်နောက်မှဖျက်အတဲ့ရဲ့ခြင်းနဲ့ပုံကိုယ်တွေဆိုပို့ပြီးတော့ဒေါသကိုထိန်းချုပ်နိုင်ဖို့ဒေါသကိုဆင်ញင်နိုင်ဖို့လို့သွားပြီ ไอ้ดอดาสิ้นเนี่ยบวชตะคุเนี่ยดัตติยะอยู่ยောက်นี่ได้หลูดิดอดาเนี่ยเมียปี้ตัวมั้ยส่วนอนาคตมาจ้องเสียอ่ะถ้าไม่มีตันตะมาดอดากิเลสตาชัดตอกฉิ่นยောက်ไปส่วนดอดาเนอออมีมาแล้วดอดาไม่ผิดออจ้าแล้วดอดาไม่ผิดออเสยซ้อเสยก็ก็จิตได้สิทธิ์ดิไม่ป้อยะออพาลงเลยอภิชาไล่ดอ ဒေါသရဲ့စန့်ကျင်ဘက်ကမေတ္တာပဲဒေါသရဲ့စန့်ကျင်ဘက်ကမေတ္တာပဲဒေါသအကြီးတဲ့ပုဂ္ဂိုလ်တရားဟာကိုမကျင့်တတ်တဲ့အရာရဲ့ပုံမှာကိုမကြည့်ကျင်တဲ့သူရဲ့ပုံမှာမေတ္တာထားနေရမယ်ဒါကသူတော်ကောင်းတွေရဲ့ကျင့်စဉ်ပါဗမာဘုရုဇင်တွေက ကိုယ်စိတ်အစဉ်မပြေတဲ့လူပေါ်မှာမေတ္တာထားမေတ္တာထားဆိုတော့ထားနိုင်လို့ရခရင်တယ်လို့ဒီလိုဆိုပေမဲ့လို့ထားနိုင်အောင်မေတ္တာထားနိုင်အောင်ကြိုးစားဒေါသကမင်းနဲ့တူတယ်မေတ္တာကရင်နဲ့တူတယ်ရင်နဲ့တူတဲ့မေတ္တာတရားတွေထားနိုင်ဖို့ဇနီးမောင်နှံအချင်းချင်းပဲဖြစ်ဖြစ်
ตาตมีเนี่ยมีบาเวผิดๆเสียเนี่ยตะบี้เวผิดๆเลิศเนี่ยเอาตมาเวผิดๆตะไงจะป้องได้มั้ยผิดๆเงเงเรก็เป็นด้วยๆกูมาเวด้วยๆโตเนี่ยโตเตียวเนี่ยเตียวออกมาโตตันเนี่ยมาเมตตาทาบาติขันเนี่ยขึ้นหลุดเตนะเลยบีเดบ่ดามิตรตาเตียเนี่ยอสวน ไอ้โลเมมี่นโลนาเนี่ยมามิตรตาเตียเก้งน่ะไปสวยไอ้โธตะเตียเนี่ยฮะผิดปอนี่เนี่ยโธตะเตียเนี่ยอเปญมาถั่วต่อไปเนี่ยมิตรตาเตียก็ทิ้งช่องหมู่จ้ะกูก็บะโลเว้ยอเมียวๆไม่ก้าวหน้าจาๆไม่ก้าวหน้าเปียวๆมิตรเนี่ยเว้ยเปลี่ยนเลยพี่တော့ตกเปลี่ยนน่ะบ่ถ้าพระหลูတော့จ้ะแม้สอพระก็ ตุเบิดะอเป็ดกูไม่อยู่ซอตัวกูบ่มาดอตาเนี่ยเปล่าสุล่ะกูก็เมตตาเนี่ยตกเปลี่ยนเลยสวยเอ้อล่ะตุเบิดากูไม่อยู่ดาเว้ยตุก็แลดอตาผิดเดกูก็แลดอตาผิดเดสวยเนาะตุเบิดะดอตากูอยู่ไล่ดาเว้ยตุเบิดะอเป็ดกูอยู่ไล่ดาเอ้อกูก็ดอตาเนี่ยมาเมตตาถ่า ไอ้โลเมตตาธรรมเลยสวยตุยะตันตะมาปูหลองเนี่ยโทสะกิเลสตาเนี่ยหญิงตัวเลยปูหลองหมดก็เอชันหมดผิดตัวดาติบัวเนี่ยเอชันตันตระจะเปลี่ยนเนาะเลยอเปรีบากันหลุดตัวดิดาโทสะดีกูต้องจูกู ชัดดาวไหนดีบัวแลฉันตาดิตันตระแลฉันตาดิเตียะตะบ้อเนี่ยจิ้มเลยส่วนผิดปอนี่ดิโธตะสิทธิ์มันผิดตามาสิทธิ์ดิยังจี้ล่ะพี่งาสิทธิ์มายังโธตะผิดล่ะพี่คณะคณะเปล่าไอ้ดิโธตะสิทธิ์กูญาณเนี่ยจิ้มเลยส่วนไอ้โธตะสิทธิ์อ่ะอเมยไม่ต่อได้เฉยอเมยมาโธตะผิดตาอาจารย์มาโธตะผิดตา ไอ้ที่ผิดได้เฉยๆมาสิญญ์แม้ตริษีแม้ญาณปัญญาเนี่ยชุบแม้สุดโธตะเสียหายเนี่ยผิดๆเว้ยเนี่ยแหละอย่าหมอบดูทุกข์ทิศาเว้ยดูไอ้หลูนี่สิญญ์ไหนเนาะมิตรตาเนี่ยอสิญญ์เนี่ยญาณบาตัวหลูวิปัตตนะอาจารย์กองผิดตัวได้ด้วยปูพี่รอญิ่งจังสิได้ตาโธตะหนองจูกู นับปัจจัยผิดปုံเนี่ยผิดเย็นญิ่งช้ําปုံงารู้ดีเฉิงหาโทสะเกณฑ์อ่อนเนี่ยแม้ฉิ่งผิดผิดเนี่ยฉิ่งผิดไปสอโทสะเนี่ยมันมิตรตาบ่ล่ะได้โทสะก็เลยตริปัญญาเนี่ยสิญญ์ถ้าสอโทสะก็ผิดตอกตาบ่ญิ่งหาก็ตะสิญญ์ด้วนน่ะนะมันเนี่ยลงจู สาระนับเด็กก็หนองจูอะคุณนับเด็กก็ล้นจูล้นจูโซราบาก็ပြောတာလဲဆိုရင်တဏှာကိလေသာကိုပြောတာတဏှာရဲ့သဘောကလောဘတရားကိုကောင်းရင်လောဘဆိုတာလူပီးရင်လူချင်းရပီးရချင်းဖြစ်ပီးရင်ဖြစ်ချင်းအဲဒီလိုပဲတဏှာဘာဖြစ်လို့လွန်ဂျိုးနဲ့တူတာလဲဆိုရင် လုံးကျော်ဟာတလုံးတင်နှလုံးတင်သုံးလုံးတင်သုံးလုံးတင်မှာကျိုးဆိုတာတခြင်းနေတဲ့တော့ကြောက်ဘူးတာတလုံးနှလုံးသုံးလုံးအဲ့ဒီလိုတင်နေရတယ်လို့ပဲလောဘရဲ့သဘောကလည်းတစ်ခုရပြီးရင်နောက်တစ်ခုရကျင်တယ်ဒီတစ်ခုရပြီးလို့တော်ပြီလားဆိုတော့မရသေးဘူးနောက်တစ်ခုထပ်လိုချင်တယ်လိုပြီးရင်လိုချင်ရပြီးရင်ရကျင်ရင်ဖြစ်ပြီးတော့နေတာအဲ့ဒါ လုံးကျိုးနဲ့တူတဲ့တဏှာရဲ့သဘောပဲတဏှာလေးကိုတော့လောဘဝမ်းနဲ့မှရှိနေပြီဆိုရင်မပြည့်စုံနိုင်တော့ဘူးဘယ်တော့ပဲရနေတယ်ရပြီးရခြင်းရမယ်ပြည့်စုံတယ်ကိုမရှိဘူးဘာနဲ့တူတယ်လဲလို့ဆိုရင်ပင်လယ်နဲ့တူတယ်မြေကြီး 900 မြေငယ်900ပင်လယ်သမုဒ္ဒရာတွေကိုစီးဆင်းတယ်မြေကြီး 900 မြေငယ်900ချောင်းမြောင်း
ไอ้นี่ก็ยีดิเป็นละตะมุตตระเนี่ยบลาบะซีเส้นไปมั้ยลูกเป็นละหาปี่เลยลูกไม่ใช่ญินจิญญะเนี่ยดิบะโลไปยีดิหาเป็นละเนี่ยยောက်ไปมั้ยลูกเป็นละเนี่ยมายีปี่ชันตัวเลยสรุปไม่ใช่ตะลูกเว้ยหลบอาจีเนี่ยปู่กูหาเป็นละเนี่ยตู่ดิยาบีเย็นยาจีนลูบีเย็นลูจีนตะคู่บีเย็นตะคู่เว้ย ไอ้โลภะเสยชื่อนี่เปลี่ยนเลยปูหลองน่ะเว้ยตูแล้วเว้ยจูเว้ยไอ้นี่จูก็ล้นเต็นเนี่ยจูรู้เว้ยตะคู่ปีตะคู่ยาเจนนี่น่ะไม่ปิดไหนเนาะนอกจากอัตตะตาเตยตัวเลยโหลจินมุก็ไม่เตยบลุโหลจินมุไม่เตยอยู่เลยสรุปดีบวชเนี่ยไม่รู้ตัวตันตระที่บาโหลจินตัวน่ะ กุตุริหลุดเตกามุริหลุดเตอีกุตุกามุจะหลุดชั้นตาอเจญญ์กากาอลุนเตเนจูเวตนาเยตบออเจญญ์ผิดชินะนั่นชั้นตาอเจญญ์อคากาอสงบวชจะมานิพพานตนาเยตบอกาดีบวชมาแล้วเวยุวุฑุติอยาวุฑุติโลจินะเมีย ပြေဆုံးနေလို့မရှိတယ်လို့ပဲတဏ္ဍာရာကြပြန်တော့လေလူဘဝနတ်ဘဝတို့ဘဝရဲ့တဏ္ဍာတွေပေါ့ဘဝတွေကိုတောင်းတပြီးတော့ကောင်းမှုတွေပြုတယ်ဆိုတော့အဲ့ဘဝတွေရောက်ပြန်တော့လေဦးနာတိဒုက္ခသစ္စာနဲ့ကြုံရတာအဲ့ဒါကိုမသိဘူးမသိတာအဝိဇ္ဇာပေါ့အဝိဇ္ဇာဝန်းနေရှိနေတဲ့ရေကာလပတ်လုံးလောတမြကံနေတည်ဘဝကောင်းစားရေးနေ ဘဝချမ်းသာရည်တွေပဲဖြစ်တယ်ဘဝလွတ်မြောက်ရည်မဖြစ်ဘူးအဲ့ဒါတဏှာရဲ့တတ္တိပဲတဏှာရဲ့တတ္တိဟာဒီဘဝမှာကံနေကုသိုလ်တွေလုပ်ပြီးတော့အနာဂတ်ကြပြတော့လေဘဝတွေကိုလိုချင်တယ်ဘဝချမ်းသာခြင်းတယ်ဘဝမှာအောင်မြင်တွေ့တဲ့ခြင်းတယ်ဒီဘဝရောတန်တရာရောအဲ့ဒါလိုချင်တဲ့တဏှာရဲ့တတ္တိဟာတစ်ချိန်တည်းမဟုတ်ဘူးအချိန်ချင်းဖြစ်တဲ့အဲ့ဒါလွတ်တင်တဲ့ကျိုးလိုပဲ တဏှာအိမတန်ကြောက်เสียဟာကောင်းတယ်အတိဘဝကခန္ဓာကိုဥဆောင်တာအဝိဇ္ဇာပဲအဝိဇ္ဇာပစ္စယသင်္ခါရသင်္ခါရပစ္စယခန္ဓာ၅ပါးအဝိဇ္ဇာသစ္စာမသိမှုကြောင့်ခန္ဓာရလက်ရှိခန္ဓာလက်ရှိခန္ဓာကနေပြီးတော့မြင်ကြားနေပြီးတော့လူကျင်တဲ့တဏှာဖြစ်တယ်တဏှာဒီအကြောင်းသမုဒိယသစ္စာတဏှာဥပါဒံကံနေလို့လဲတော့ အနာဂတ်ဘဝမှာဇာတိကစပြီးတော့ခန္ဓာကြီးရသွားတယ်အဲလိုခန္ဓာကြီးရသွားတာဒီအနာဂတ်ခန္ဓာအနာဂတ်ခန္ဓာရသွားတာဒီလူခြင်းတို့ရတယ်မလူခြင်းမရဘူးလူခြင်းတာတဏှာဆွဲလန်းတာဥပါဒံပြုလုပ်တာကံကာမဘဝပစ္စယဇာတိရသမျှဇာတိဒီဦးခြင်းတရားမကင်ဘူးနာခြင်းတရားမကင်ဘူးဒီခြင်းတရားမကင်ဘူး အတိတ်ကအဝိဇ္ဇာကြောင့်ခန္ဓာရတယ်အတိတ်နဲ့ပစ္စုပန်အခုပစ္စုပန်မှာတဏှာလိုခြင်းမှုကြောင့်အနာဂတ်ခန္ဓာရတယ်ပစ္စုပန်နဲ့အနာဂတ်အနာဂတ်ရဲ့ခန္ဓာကြတော့တဏှာကောင်းဆောင်ဒါကိလေသာတွေပဲအဲဒီတဏှာဝန်းနဲ့ရှိနေတဲ့ရေကာလပတ်လုံးတဏှာကိလေသာဝန်းနဲ့ရှိနေတဲ့ရေကာလပတ်လုံးနောက်တဲ့ခန္ဓာတွေထက်ကထက်ကရနိုင်မယ်ဆိုရင် မိမိရဲ့တဏ္ဍာမှာဒီခန္ဓာတွေထက်ကထက်ကဖြစ်နေမယ်ဆိုရင်ဥနာတွေတွေထက်ကထက်ကကျုံနေမယ်ဆိုရင်တဏ္ဍာလဲနေတာပဲဒါကြောင့်မလို့မိမိတို့တဏ္ဍာမှာဒီတဏ္ဍာကိလေသာလိုချင်မှုတွေစက်ကစက်ကဖြစ်နေတဲ့အတွက်ဒီဘဝမှာလည်းပဲတဏ္ဍာဝန်းနဲ့ရှိနေရင်အလိုပြည့်တဲ့ကိုမရှိဘူးဥလောင်းနေရတဏ္ဍာကြပြန်တော့လေဘဝတွေကိုလိုချင်လို့ โอนาเตรีเนี่ยถักกันถักกันจုံနေရတဲ့အတွက်တဏှာဒီလွန်းတင်တဲ့ကျိုးတို့ပဲဒါဆိုဒီတဏှာကိုဖြတ်တင့်ခြင်းရောက်ပြီအခုသိရင်ကုဖြတ်မယ်နောက်သိရင်နောက်ဖြတ်မယ်အခုသိပြီဆိုရင်ဘယ်လိုဖြတ်မလဲလိုခြင်းမှုကိုမလိုခြင်းအောင်လုံးနိုင်မှုမက္ခဝင်မှာဖြစ်မယ်မက္ခဝင်မှာရမယ်မက္ခသစ္စာမဝင်သေးရဲ့ကာလပတ်လုံး ညံမမလာသေးရဲ့ကာလပတ်လုံးတဏှာကိလေသာတွေလာနေမှာညံမဥယင်ကိလေသာဥနေ
ไอ้ญาณก็บ่รู้อุ้ยมาเลยสิยาดาได้บวชขันธ์กูกูอิญจิเลยดิขันธ์หาเนียมาอัตตะเตยอัตตวยมั้ยตะนี่ปัจจัยมาตะนี่เตมาดิขันธ์กูเราปัจจัยเอามั้ยส่วนจันทร์ขันธ์บวชปัจจัยดิแหละปัจจัยมาอารมณ์อัปเดตตบอดิเว้ยหลุจินโลยาละได้อย่าดิแหละตะนี่เป็ดมาเว้ย น้องลูจินเนี่ยอย่าดิแหละเป็ดอุ้มมาเว้ยดีบัวมางาบลาบเว้ยลูจินนี่ลูยะนี่ยะนี่ยะนี่ไปสิตะนี่เป็ดๆๆๆๆตัวมาเป็ดซี้แม่อย่าดิเบ้ลูเมฆเทศกาตรีปัญญาผิ่ๆวนชุไล่แต่คาจาတော့ดีบัวมาอะไรอุ้มมีตัวเลยลูจินเนี่ยสึกกูยัดตันနိုင်ตัวเลยเพราะฉะนั้นอเป็ดลูตีลู อเป็ดหลุตีได้ปกติอ่ะดีบัวมาอเป็ดหลุตีเห็นเป็ดไม่มันตีเห็นนอกถ้าไม่รู้จริงกูก็ปิสิตะคู่กูติดตันหมดท่าได้อก้องหลุแท้ท่าได้หลุเดียวก็บอกได้ไอ้ปิสิมาบลูอนาสาฤทธิ์ได้ตู้มาบลูซูจูฤทธิ์ได้ตู้ก็ต้องเห็นบาฤทธิ์ผิดไหนเนี่ยไอ้หลุบอกไล่ได้คําว่าไอ้อย่ากูไม่รู้จริงหรอกตีตัวหลุไม่รู้จริงน่ะตีดาไม่กันทิศาไม่ตีดาเอาไว้ซะ မတိတာအဝိဇ္ဇာပဲမတိတော့လိုချင်ကြတယ်တိတော့မလိုချင်ကြတော့ဘူးအခုလက်ရှိခန္ဓာတော်တနည်းပစ္စည်းကအုံးမဲ့ဆိုရင်လိုချင်လို့ရတာတဲ့အရာတွေလိုချင်လို့မရသေးတဲ့အရာတွေအားလုံးကပစ္စည်းမဲ့ဒုက္ခသစ္စာတွေပဲတိတဲ့ညာကမကသစ္စာပဲမဲ့ဝဟင်သွားတယ်ဆိုရင်ဒီအရာတွေကဘာမှမဟုတ်ဘူးလို့တည်သွားရောအပြည့်တည်လို့တည်သွားရောအပြည့်မှန်တည်တော့မလိုချင်ဘူးဆိုတော့လိုချင်တဲ့တဏှာတည်ရော ตนาเตอุปาทานติกันติอาจารย์ชุบတော့อโจตมุติยะทิสาอาจารย์ตมุติยะทิสาชุบတော့อโจทุกขทิสาชุบတော့อาจารย์ရှိလို့อโจရှိတာအဲ့လိုတနာตมุติยะတွေတည်သွားပြီဆိုတော့နောက်ထပ်တစ်ပါးဇာတိတွေမလာတော့မလိုခြင်းရင်မရဘူးလိုခြင်းလို့ရတာမလိုခြင်းရင်မရဘူးဆိုတော့ဇာတိမရတော့ โอเจนลักษณะนาเจนลักษณะติเจนลักษณะนี่เนี่ยอนาคตมาไม่จုံတော့เอ้อแม้วนเกลุเว้ยญานวนเกลุเว้ยญานวนเกลไล่ได้อาการจ้ะแล้วเล็กสิขันธ์อเป็ดหลุตีတော့ดีบัวมาโลจินนี่ได้อย่าที่ยัดทาบีตาดิไม่อยากได้อย่าที่อ่ะอเป็ดเป้ဆိုတော့ดีบัวมาอเป็ดมั่นตีတော့ดีบัวมาโลจินได้สิทธิ์ยัดตันနိုင်ตัวเลยโลภะก็နိုင်ไม่ฉันตาหน่าบาบี ဒီဘဝရဲ့ချမ်းသာမှုပေါ့လူချင်းနဲ့ပြတ်မှာပဲလို့သိရင်အဲ့ဒီတဏှာကိုရပ်တတ်နိုင်သွားတယ်ဒါဒီဘဝရဲ့ချမ်းသာဘူးတန်တရာကြတော့လေခန္ဓာတွေထပ်ရရင်အိုခြင်းနာခြင်းတွေနဲ့ကြုံရအောင်မယ်လို့သိသွားတဲ့အတွက်လက်ရှိခန္ဓာတော်အိုနာသိရှိရင်နောင်ရတဲ့ခန္ဓာတွေလည်းပဲလောက်ပဲချမ်းသာတယ်ပြုတ်ပြောဘလောက်ပဲမြင်မာတဲ့ဘဝတွေပဲရနေနေနောက်ဆုံးအိုခြင်းနေနာခြင်းနေ ဒီချင်းနေတဲ့ကြောအောင်မှာပဲလေတည်သွားရောအနာဂတ်ဘဝတွေဘဝတွေကိုလည်းမလူကျင်တော့ဘူးဆိုတော့အနာဂတ်ဘဝတွေလည်းပဲအိုခြင်းနာခြင်းတွေမကြုံရတာတွေမလူကျင်တော့တဲ့မက္ခသစ္စာဝင်သွားလို့ညာဝင်သွားလို့ပေါ့ဒီဘဝမှာလည်းပဲလောဘကိုထိန်းနိုင်သွားတယ်တန္တရာကြတော့လည်းဘဝတွေကိုလူကျင်တာကိုထိန်းနိုင်သွားတဲ့အတွက်နှောင်ကျိုးနဲ့တွေ့တဲ့ တဏှာကိလေသာကိုပယ်နိုင်ခြင်းတည်းလေဒီဘဝတန္တရာချမ်းသာပါလေတဲ့မပယ်နိုင်ရင်တော့တဏှာလောဘရှိနေခြင်းတည်းပင်လယ်နဲ့တူနေလိမ့်မယ်မိမိခန္ဓာမိမိစိတ်တန္တရာကြတော့လေဘဝတွေကိုထပ်ကထပ်ကရိုးချင်နေခြင်းတန္တရာလည်းနေလိမ့်အောင်ပဲဒါမဖြတ်တောက်နိုင်တာဟုတ်ပြောဖြတ်တောက်နိုင်ပြီဆိုမက္ခသစ္စာကဝင်လိုက်လို့အပြည့်လို့သိရင်မလို့ကျင်တော့ဘူးဆိုတော့ဒီဘဝမှာ ยาภีตาริยอมยาธีมยาธีตาติก็ไม่รู้จินတော့ดีบัวฉันตาหมดถ้าเพ็ดไม่ได้ตานตระจ่อတော့แลโอนาติจုံยาอุ้มเมยะเองขันธ์ยะเองบลาบเป็ดฉันตาได้เปียวๆโอยาอุ้มเมนายาอุ้มเมเตยาอุ้มเมติอนาคตแลไม่รู้จินတော့เอริตนากิเลสตากูแม่วนเห็นเป็ดไหนเด้แม้กระทิสสาปวายไม่รู้จินတော့กูไม่รู้จินมุสอย่าง နောင်ကျိုးနဲ့တူတဲ့တဏှာကိုကိလေသာကိုလောဘကိုပယ်နိုင်တယ်အဲ့ဒါကိုလည်းဖြတ်တောင်းနိုင်ရမယ်နှစ်ခုရှိပါပြီ
tunggu miaga tujuh, jo tunggang biar tarap cepari. Nangjo, longjo, tujuh. Tujuh jaro bane tu dale lo meye. Tujuh jaro emedan jire. Sene soe agang jire a en tane pokuri tukata. Tukama seha nyene. Tumakai seha manye. Tujuh a emedama kaine. Tanjo jire bo. Tukata re tanjo jire si. Ero eri tujuh. Bane du de lezu, aju ma de ti ne du de, aju ma de ti ne du de, damia sofia, kuro dai hoja tare, te hari pse ne, ma da se ale kong ne, lai na pu le lu ade, pse te nchen yau yen ne, pse te ne, piu pien ne, chen yau yen ne, piu pien te ne. Ma biu biye mo zoe eri amai ne be te te lu te nan dara lu toai. Be lo kama eri amala ha ma so no hu ma dare amari bu pien te ne chen pien ame. A yu lo eri ma darare pien te ne chen pien ame. Ma pien ye di bo ayo tan dara yo se ye di ji so tu ne. Tu jo so ra ga a yu ma te chi. Nga ten thare ayari, nga osa, nga paine, nga saine lu ten thare ayari. Aya alo ma nga ten ne deji. Deji nga, adda nga, mana nga. Aya yare ma dangare nga niradi, ada deji momo nire lu kore. Deji momo nire poko deyaha, ada tukat kantaya de lunet duri. Lumia wuzora emadan kede. Padang lesoe ngalu tenai nga osalu tenare. Nga osalu tenai ai nga osa naga tu bema ma kumutuanai. Bema ma kwanai. Nga eindu tu tenai eri ai nga tu bema ma kwau. Nga dahadami lu tenai eri dahadami naga bema ma tuau. Pomono kana kana pyo ni cha upama ta khu shi she bai taya ri she bai khwe ri de ma le pa twa ba de di upama le lu tyaok ka noa da kaung ko chu ne swae tha da lu tyaok ka noa da kaung ko chu ne swae tha da lu bae ka ni che di noa ha nga chu ne swae tha de ye kala pa lo tu nga ana ga bae ma ma twa nai bu lu Luga noa gu chune swe taro, luga ka chie mamare, mamare. Nga chune swe taro ye kalabalo di noa nga naga bema ma kwa nai. Mane, noa bega bianchi leo, di lu di nga gu chune swe taro ye kalabalo ne tule nga naga bema ma kwa nai. Heri luga, nga eino tenaye, eri nga eina ga bema ma kwa nai. Ajuma diri dia jauh sekarang. Eri soalan ini tidak sama soalnya. Tanda rama soalnya ubahan, ubahan dia ku kau yang loba, loba nanti pitab sekarang. Era soal meluyen gaya macam fusor era hubjara. Dah cakap lah orang mau buat macam apa yang hokeri tidak nadi ya tenjasi. Macam apa yang di dalam doain di luar sini, di luar sini di luar. Lama ya mesra, biar dia di kopi tahu. Di dia itu, mati hancau ni dah la, mati deh dah la, ti lain dah ni malai na dah la, ti di jine mai ni dah la, taku kuku senje ma tung tapa. Omono di depan biar sekarang dia ni masih bade. Jodoh biar sendi ada dah dia sekarang boleh luti lu biar. Ada dua kan di mana ye macamnya jamah tu, aje si dong lo. Tak aku dari bini dong mupiu bie, mupiu bie. Eri asalan ni ne, dekan di mana ye di jadah me. Ye di jadah biro logaiu, nusa tu kuat dah bisu ye no.
ตุติยาบวชหาสงโตยาบวชตองจั่วฉิมมาจั่วตองเลยลุฉิมมาลุตองเลยไอ้ดิฐิสวัจฉะไปสวยเงยกูตัดเส้นตาละเดฐิก็เอมตะเจ้าเสียกองเลยกุตุอยู่เย็นหนอมางาอยู่เดงาหลุเดงารู้หมดหลุနိုင်เลยสวยงาดีหุตอตักกายาดิฐิปาตวายกุตุก็တော့ กุตุเยอสวงก็တော့ลุฉันตานัจฉันตาบวชฉันตากูปุบไปดิตุบไปมั้ยลูกไอ้บวชก็กုံตั้วไปสวยกุตุตะตั้งกုံไปสวยไอ้เงยกูตั้งเส้นตั้วได้นับภิกขะเนี่ยพี่รอนัตถมีฤณัตถาฤบาไปลูกเงยตั้งเส้นตั้วล่ะเลยสวยไอ้กุตุสีตรงอเชิงตัดตั้วได้กุตุอเชิงเนี่ยกုံก็ออกจ๋ากะลีฤสอดเลยสวนหมดจิล่ะ ส่วนเย็นนำมาจูบาเลยส่วนเต็มหน่ายเย็นจูดสอบไอ้จูกลมีส่วนส่วนที่มันจะหน่ายเนาะไอ้ส่วนก็เอาเปลี่ยนใจส่วนก็กุดตัวเนี่ยดูเลยจูก็ได้ที่เนี่ยดูเลยกุดตัวเสียดแล้วอัดเทตตัวเลยกุดตัวเฉยเนี่ยกงก็เอาสู่ตั้งเส้นตัวละจูก็สวดชาได้ที่จูก็สวดชา นับภิกขะเนี่ยพี่รอนาตานาตมิเนี่ยเงยตัดเส้นตัวละสิกุตุจองแท้ๆๆกุตุกงเนาะออกเส้นชาบาเลยเอ้อถ้าบ่จองเลยสุดิฐิเนี่ยตัดติเลยเอ้อมิมิรอตันตามาดิดิฐิชื่อนี่มั้ยสวยงางาองค์สางาใบเนี่ยงาใส่เนี่ยดิฐิงาอัตตางามานะงา งารู้มาลุ้นในเนี่ยงาดีอยู่ต่อมานาฤษีนี่ตะเยกาลปะลุมานาฤษีเดปุคคะเนี่ยซุซุมมายะขึ้นเลยซุซุมมายะน่ะเอมตะแค่เย็นเนี่ยกุยะก้าวอ่ะขึ้นละเนี่ยตันหมู่เว้ยเอมตะมาสร้างย้วยยะน่ะเปล่าสุยะน่ะทิ้งทิ้งยะน่ะซุ้มมายะน่ะ ခက်တယ်မာနရှိနေပစ္စည်းမာနရာဓုမာနယုတ်မာနပညာမာနမာနတွေကလည်းအများကြီးပဲအဲ့ဒီအရာတွေရှိနေတယ်ဆိုရင်ငါပညာတတ်တယ်ငါချမ်းသာတယ်ငါယုတ်လာတယ်ငါအာနာရှိတယ်ငါစီးစိမ်ရှိတယ်ငါတိုင်းဝိုင်းရှိတယ်ဒါလည်းကြောက်စရာကောင်းဒါကြောင့်မလို့အဲ့ဒီမာနတွေရှိနေရင် ถ้าပြီးတော့မှားနိုင်တဲ့အရာတွေရှိတယ်အဲ့ဒါဘာတွေလဲဆိုအယူတွေမှားကုန်တာကိုယ်ွယ်မှုတွေမှားကုန်တာဒါကိုစောင့်ထားဆိုရင်စောင့်ထားတယ်ဒါကိုစားဆိုရင်စားတယ်ဒီကိုသွားဆိုရင်သွားတယ်ဒီအလုပ်လုပ်ဆိုရင်လုပ်တယ်ဒါကိုကိုယ်ွယ်ဆိုရင်ကိုယ်ွယ်လိုက်ရော ยะระนาโทมะเนี่ยสัจจะเบ็ดติตั้วโกกวยมิบิสวยเนาะไอ้โกกวยหมู่อมหาหาเลยเวโกกูดีบัวยอตันตระยอแล่ชิคันนี่เดทุกข์เดอสมยาสว่าทุกข์ปูจิตั้วไหนเนี่ยสว่าพะยาก็တော့ပြောเลยติสาลีบาเตยากันเนี่ยกันเนี่ยอจุปิเตย ပရိသတ်သမုပ္ပါအကြောင်းအကျိုးတရားဒါတွေပဲသိဖို့လိုတယ်ကိုယ်ွယ်မှုမှာကံတာလည်းလမ်းပြပဲကံဒီဇက်ဆရာပဲကိုပြုတဲ့ကံအတိုင်းကောင်းကျိုးဆိုးကျိုးဆိုတာဖြစ်ကြတာအဲဒီကံတရားကိုအယုံကြည်မရှိဘူးဆိုရင်ကိုယ်ွယ်မှုတွေလွန်မှားမှုတွေဖြစ်တယ် တော့သစ္စာ၄ပါးမှာမသိသေးဘူးဆိုရင်လည်းအမှန်ကိုမမြင်သေးဘူးသစ္စာ၄ပါးကိုသိမှအမှန်ကိုမြင်တယ်သစ္စာ၄ပါးမှာမသိတဲ့ပုဂ္ဂိုလ်တယောက်ဟာသူများခိုင်းတာကိုလုပ်တယ်သူများပြောရာကိုလုပ်တယ်သူများကြွေးရာကိုစားတယ်သူများပါဇာမှာလမ်းဆုံးတယ်သစ္စာသိတဲ့လူဟာသူ့ရဲ့အတိနဲ့သူ့ဟာသူစဉ်းစားချင့်ချိန်တယ်ဒီကိုယ်ွယ်မှုဟာတန်တရာလွတ်ကြောင်းတာ
tanara lejauna. Daha, teke kukwaya aseko hoya lalu sura. Tisa di tidhare pokuriya sensa cincinmu siri. Eri desa lewa deyama nama dahu, perisa temu bama madiu, kanggo mama yomu soyeno, ayu sari lema biro kugwe muri madwai, seye muri dide maga jitwa dwana ini, kugwe muga do peya, deya, tangga, yerana doma ga lewe yu, nati de mesi bawa, bodomi terena enya nati peya mada ba kugwe yamsi. Pajang bayar gua gua ya nih desa lima gua tiki lita mesiru, loba mesir, doda mesir, nyanyi. Dalam omi darahnya inya nadi, tiama daba gua gua ya mesir, pajang tiama gua gua ya, tiama di nenek di nenek canda, nyamya di nyamya canda, canda om lobi naina tiama, yuk belau canda dah, sima canda ye senyeri, aisy gua pedu canda om lobi le. Deha deku besi, dalam deha hal ini kuku ya sih. Tanggung mitarana inyan dadi. Tanggaran sindumnya deha anuk dalam punya kita. Ngapaiane ngapaiata ya taro tanggaran deha. Tapi dekaran mari kamu nyusi di cepchane niar, leham jikau. Ngapaiasi ini ngapaiatu ngapaiasi ini eri tanggaran diu ngapaiasa lu. Pariya badi ba badi wira dadana doya go tansong nire ogori pili dojo eda kamu miyuzi do ije pianya niyare. Yi yirana doma go kukwe me soye kukwe muti le mane yongji muti le mane landi le pione. Eri adiri mando abiso desa adiri le keiname la aman go yadome. Eri lama mau benar, ayu asari lama ni mesuaya, kuku muri le di bawah malu lama panai. Dan raja bianole eri bogoriye, kuku muri lama muzak beli bangku le caya. Di besok bangbawale, makang tu dan rale makang. Tahu yang kau ni ye, eri ayu amari ku piembo piadaku belu loya mule. Ngamu hude yudabon nanda bawe si de. Kodasu tegaya kuadwari. Ngadi hudo, deti kuadwaramu. Kukuku ngalu tenhamu adama nari. Kukuku atinji dhamu tonare manari. Eri ayare aloha yuko mipyubirobe pojara. Di yunan lo di. Yonan lo di lo dekaya sene, amam jenave, dedi sena. Eri yonan lo di, pabian biasi dade dabo de aribe. Pichin dan lo lubo ama, pichin de mui patare, sadi yatare. Pichin dan ne dani jai, pichin dan biong dohame, tisong dohame. Abia de aribe lo, eri lo le time soye, abeli badaka pisi, ngeyereka pisi de. Dedi ku, ngayah ku yau sedane, swacara dedi ku, yonan lu tilai de akhajaro, kwacham lai tamo. Lubyano le ngalura mubu yonan be, khanabe lu eri lu, lu jene nandeyane lu lai de yodaya. Era ku di lume soe nebe, soma jubya dadalu, lu lu jujut denai na. Ara lujin ne lude ni amale yonan lu tidelu atau de ni amale yonan lu tidel soenda dedi sendara. Eri yonan lu tidai madide awiza ga yatuara. Awiza ga ni video awiza sura madida. Madilu le kana ya jau ni luke lu kana ya. Aku dibawa ma perisa temu ba aku ya. Tisa liwa ku nalai dea kajaro ngama mubhebe yungna me yungna di pibye dukha tisa. Tire nyanga meka tisa. Tisa dea nalai do amman di doa. Yungna lu di do tegaya di di se doa.
Di jonan lo di piame dea di be jolo amangu le ti doane. Di jonan di kan jom shede sura le ti doane. Paduma ago zea malu ko lo de kan a daime pshine de sura ti. Ko kan so ye kauna miamia lo pila e kan kauna di. Ko kan so ni de e ago ko kauna kan go malu pene. Ayu mari ko kwe mari doa mami me so ma biye ma ye pshido me. Ko kan so ni de di kauna. Malulu kudu nelu, kau amanilu, kandu mama abjisi nilu. Era dego abjis dego siaw, kudu dego lo, kau kan nilu yang kamu ma, kan seno kan mien warapo. Dah berisah temu bagu nama, disan lewa dia gu nama, jauh jogu dime suye. Ini yogi turun semua. Amat dedi dile kuadu ame. Ayusa di le mangkan tua bib sedetwe, eri yogi ha. Tu ne dure, tu kan thara ne dure, dedi, juri, piatau tua rabe. Jonan lu ti tua lu piatau thai. Jonan ye piatau apa piatau gu ti lu ye. Awisa mandu aga tua biro, awisa adinya jonan lu ti lu ye. โยนายะဖြစ်ပြတဲ့ကိုမြင်လို့ရယ်။ကံကြောင်းနာပဲဖြစ်နေကြတဲ့အကျိုးတရားတွေပဲလို့သိလို့ရယ်ဆိုတော့အယူမအထင်မှားတွေကိုအယူမအမြင်မှန်တွေရသွားတဲ့အခါကျတော့ဒီဘဝရောက်တန်တရာရောကောင်းကျိုးတွေဖြစ်သွားစေတာလေ။ဒါထူးကျိုးတွေပြတ်သွားတာပေါ့။ဒိဋ္ဌိထူးကျိုးကအမှန်တရားကြောက်ရောက်။ငါဒီဟုသောအထင်ဟာတို့ရောက်ရောက်။ငါထင်ထားရင်ငါဥစ္စာတွေထင်နေတတ်တယ်။ဒီလိုနဲ့ပဲလူတွေဟာ ပေါ်နေကုန်ချုပ်သွားကြတာပဲ။ဘလောက်ပဲငါထင်ထင်ငါပိုင်နေတဲ့တနေ့ထားခဲ့ရတယ်ဆိုတာသိဖို့တော့လိုပါပဲ။အဲ့တော့အမတ္တိတိကိုဘယ်လိုခွာမလဲ။ယုံနံလို့သိပြီးတော့ခွာမယ်။အဲ့ဒီယုံနံတို့ဒီကံကြောင့်ဖြစ်တယ်ဆိုတာကံနဲ့ကံရဲ့ကြိုးပေးကိုသိမယ်ဆိုအယူမှန်ဖြစ်သွားမယ်။အမတ္တိတိတွေဆင်းသွားမယ်။အဲ့ဒါဆိုဘယ်လေးပါးကလည်းလုံးမယ်။ဒီဘဝလည်းချမ်းသာမယ်။တန်တရာလည်းချမ်းသ
le meka desa we ma me wen ke ma ya ma phit ba le a ra di chou tong chang ko mi mi lo ti twa bi so yin be lo phyat ya ma le so aku ti yin aku phyat ya naw ma ti yin naw ma phyat ma phyat nai yin di bwa tantara dukkha ri chong nai ni da myat so phyat taw ti pi se dong chang Tering tong seng cheng ka ka la tong ka pong na na yau ye a pye a pye ku chi pi lo ho ke la. Te yau tong pong na ma su la ro hi ta su de nwa ta kong si. Nau te yau tong pong na ma su maha ro hi ta lu ko de nwa ta kong si. Nwa te yau ta kong di si. Pong na na yau. เตยอดอปงวะปงนากาสุลรหิตะนอกเตยอดอปงนากามหารหิตะนวะนกองวะเตยอดกองนี่ปั่นไส่ท้าได้อาคาจารอเอ้อตุนวากะตัมมาเลยงานวากะตัมมาเลยงานวากะปูอาจีเดตุนวากะปูอาจีเดอะมาอะเนกงผิดจังานวาสุเดกะบุกะดาเตกายะติฐิเว เออ ใหญ่มวยก็บะลุลุเตเลยเลยสุดอแลบ่มาเนาะเต้ฤกูอเป็ดติ่นพี่รอนวาฤกูยงไข่น่ะบ่เต้ฤกูก็อเป็ดติ่นพี่รอนวาฤกูยงไข่น่ะเต้สุดาก็เนเน่ดองตลอดเลีลาไปอะหมายี้สุเองปูเลีลาเอ้อล่ะกูบะตุนวาก็อาตันตะเลติยายอมสุพี่รอเอ้อล่ะเต้ฤกูแลบ่มา Tembiro, api tembiro, shong kaina, nuari.
Elo yongkai ne aka jaro nuari ha. Yongme yongnya do lebe. Lila ne dere sudo edi leha niya ga do majuigu. Majuigu. Pelawe ada mare piobo lila ne dere gu yongkai ne ka. Edi leha nuari pelu yong do le niya ga do majuigu. Era nyadam bi biro ohi biro yongkai ne eka. Nuari ha shidamya agu aton sa biro yongnai da. Juri da jatau tuare lega shwe ma tuagu. Juri ga do agu nu jatau tuara. Era gu paduri mien e suro asira wedi mien kangu. Yitan se au yichu au yitape au dare tanghari ga eri piya gu mien a. ไอ้พี่ยากูมีมิรอยีตันเซยีชูปีรอยีตับเปปีรอจองกูเปียงยอกเดกะเมษวะพะยากูเสี่ยวเดพุ่นอจีรอมุดอเมษวะพะยาอาศีราวะดิเมกันนะเบมาปุ่นนาเนี่ยวกะนวาริกูดีลุดีลุเตริกูติมปีรอยงเสบาเดพะยาเนี่ยปุ่นนาเนี่ยเอ้อนวยเรนวาริกะไม่ยงไหนญาณันเปยงไคเนี่ยกะจูริตาเป็ดตอกตวาบาเดพะยา เอ่อเมษวะพะยะกะเตยาฮ้อดิฉิดาดูนองจูดีหุดอมิมิโรยะวันเนมานองจูดอนองจูดีหุดอโธตะเตยาสิณีเยดอละกาลွန်จูดีหุดอตนากิณีตาสิณีเยดอละกาทูจูดีหุดออยุมะดิริสิณีเยดอละกา ไอ้นี่โหลอายุอสาริชื่อนี่แหละปู่กูไอ้นี่กิเลสตาริชื่อนี่แหละปู่กูนี่ฮะตูรอกองโหลตูรอกองโหลแหละขอโหลไม่เอาเปมนะโหลแหละขอโหลไม่เอาอติเตยาชื่อแหละหลูโหลแหละขอโหลไม่เอาโธตะอเลยเอาแล้วเวลุ้มมิลุ้ยอ่ะลุ้ดตะเดะอะกูจิบ่เปี่ยวเนี่ยเดียวเปลี่ยนใส่หมู่หาดาโธตะตูนัวอัตตะเนี่ยงานัวอัตตะเนี่ยก็ดาเปลี่ยนใส่หมู่ดาโธตะ นอกตุนวงานวาสุบิรขึ้นเมมุกะตนะอายุมาเรริกะเดฐิเดี๋ยวเราเลี้ยงเนี่ยเตจีริกูยงไข่หมู่สุดาเส้นอันเนี่ยอดีตเนี่ยเก็บไม่รู้ดีรู้เลิกจ้ะไอ้รู้อดีตเนี่ยเก็บไม่ได้อะไรฮะนองจูริสิณีเดทูจูริสิณีเด ลุนจูริสิณีเดลูริฮาตมนะปะมนะอติญญาสิเดลูรุขอรุไม่อยากวุเดอติญญาเก็บแม่เดลูริลูขอเดอติญญาเก็บแม่เดปกุริฮาลุมิลุยากุลุดัดจาเดชิมิผิดหาดิผิดกုံญาเดอมาริถักกုံญาเดดีบวะมาเดลูตันตระจาระเลอมาริจုံปิรอ เสียงမျိုးစုံတွင်ကနေပြီးတော့မလွတ်နိုင်တော့ဘူးချက်သားတို့ချက်သားတို့လည်းပဲအဲ့ဒီအမြင်ခွင်းကိုကြည့်ပြီးတော့ဒေါသလည်းရောဖြစ်တတ်တဲ့နှောင်ကျိုးတွေဒေါသလည်းရောစိတ်မှဖြစ်ပြီးတော့အမားတွေအမားတွေဒီဘဝအမားတန်တရာအတွက်မှာအဲ့ဒါတွေကိုလည်းချက်သားတို့အဲ့ဒီကိလေသာတွေကိုဖြတ်တောက်ရမယ်အချိန်မှာဖြတ်တောက်ကြပါ ဒေါသတိဟုသောနှောင်ကျိုးကိုဖြတ်တောက်ခြင်းတဲ့အတိမှာဖြတ်တောက်ပါပြင်ဆင်တဲ့အချိန်မှာပြင်ဆင်ပါတယ်။ဘာကြောင့်မပြင်ဆင်ခိုင်းတာလဲမေးရင်အဲ့ဒီအရာတွေရှိနေရင်ဆင်းရဲမှာဆိုလို့။နောက်လွန်ကျိုးနဲ့တူတဲ့တဏ္ဍာ။တဏ္ဍာဝါနဲ့ရှိနေပြီဆိုရင်လည်းပဲလူချင်းမှုရချင်းမှုပြန်ဆိုင်မှုဒါတွေကလည်းဖြစ်လာတော့တာ။ အဲ့ဒီအရာတွေရှိနေရင်လည်းဒီဘဝရောတန်တရာရောဆင်းရဲမှာမို့လို့လူချင်းရချင်းမှုဖြစ်တဲ့တဏှာတိဟုသောလွန်ကျိုးကိုလည်းဖြတ်တင်တဲ့အချိန်ရောက်ပြီဆိုရင်ဖြတ်လိုက်ပါတိတဲ့အချိန်မှာဖြတ်လိုက်ပါတိတဲ့အချိန်မှာပြန်လိုက်ပါတယ်ထူးချိုးနဲ့တွေ့ရအယူမှဒိဋ္ဌိတွေကိုလည်းပဲအယူစားတွေမှားနေမယ်ဆိုရင် ကိုယ်လုတဲ့အလုပ်တွေဟာမှားနေတယ်ဆိုရင် မှန်မှန်သိရင်အဲ့ဒီအမှားကြီးကိုတသက်လုံးလက်ဆုပ်လက်ကင်ကင်ပြီးတော့ဘဝကထွက်ခွာသွားလို့တော့မဖြစ်ဘူး
มามันดีเอริอามากูเป็นงานสายอยู่บีรอามันพี่องจูใจเอริอายุอาศัยมันดีเลยส่วนดีอายุสักมันจีเนี่ยบอกว่าดีคงชกตัวไม่ส่วนเลยตั้งแต่มาเจ้าเสียก่อนเอริอามากูอายุอาศัยมันดีเด็กอามากูเนี่ยอามามันดีเลยเฉยมาเป็นเส้นเต้นเลยเฉยมาเป็นเส้นยามเฉยดารูเอดามาดานี่ทูจูเนี่ยดูเลย เดี๋ยวดีกูไปขวานนายเมย์พี่ต้องนายเมย์สวยเบลีบ้ากันเลยลุ่นนายเนี่ยตั้งแต่รากันเลยลุ่นนายเนี่ยน้องจูเนี่ยดูเรดดอดตาเตียกูพี่ต้องนายเมย์เมเนเป็นนายเนี่ยดอดตาจะยอมไหมเงี้ยกันลุ่มยอมไหมลุงจูเนี่ยดูเรดแต่นาคิลิตากูเป็นนายเมย์มาลูจีโนบุสวยนอตักขันามยายเนี่ย ตั้งแต่รักกันลุ่นไหนเนี่ยทูจูเนี่ยดูเรตเดทีเดชินเนี่ยที่วายอดตั้งแต่รายอ๋อเสียไหมเบลีบ้ากูยังไหนเนี่ยจะไหนยุ่งนั่งขานาลุดดีไหมกันเนี่ยกันเนี่ยจูบีกูดีไหมที่สามเลี้ยวอดีญาณีกูเก่งไหมส่วนเนาะอามาเดทีอายุสั้นดีฮะอามาแล้วยังบอกยอดกว่าพี่ยังเนี่ยที่บอกตั้งแต่ ยิ่งชั้นไหนเนี่ยในบางทีเลยยานไหนเนี่ยเออพี่เด็กพี่ชายเด็กอย่าดีกูเปลี่ยนเด็กเปลี่ยนชายเด็กอย่าดีกูตีเด็กเฉยมาเปลี่ยนไหนเนี่ยปกูอดีตสิเด็กปกูกูตาเลยแต่ไม่น่าเปลี่ยนไม่น่าอดีตสิเด็กปกูอายุสักมันเนี่ยปกูรู้ที่รู้พี่อย่ามาพี่เด็กแต่ยังเชื่อตั้งดูเลยเว้ยเอริฮาริกูเด้งงานตาอยู่บีโร น้องโจเน่ดูเร่ดอดากิเลตาดีกูพี่นายอ๋อลุงโจเน่ดูเร่ดนากิเลตาดีกูเป็นนายอ๋อทูโจเน่ดูเร่อายุมาเด็ดดีดีกูเป็นนายอ๋อเจ้าดูจุดาจ้าลูกพี่ดาวนายอ๋อลูกจ้าลูกเมียสาวพี่ก็เดียวอะไรดูนักก็เดียวนั่นยังก็ขนาดอะไรดูเอริเดียวน่าเดียวหันดูเลยต่อตาปฏิพุทธสัจจะเร่ เป็นเด็กนักกูเป็นอะไรลูกชัดเด็กนักกูเป็นอะไรลูกดีงานนี้ยากกว่าเราเดียร์นานี้จ้าเลยแต่มาเมื่อมาอารมณ์เลยเว้ยงานเราเลยเว้ยปุโรหิตเลยอาชีพบดได้ดอดตากิเลสตาหนาวจูดีกูที่นี่ก็สั่นแน่เอาแน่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 เอาเราจูดามั้ยชัดดาวน์แน่แน่แน่ชัดดาวน์แน่เอาจูดามั้ยส่วนที่บ้านนั่นละชัดดาวน์แน่ ลุงโจเน่ดูเรื่องลุงเจียเจเน่ดานากิลิตากูพี่ต้องในเมื่อส่วนเลยลบตัดในเองที่ว่าตัดละฉันตัดในทูโจเน่ดูเรื่องอายุมาเด็ดดีเด็กกูเป็นความในเมื่อส่วนเนาะที่ว่าตัดละฉันตัดในเองเอริฉันตัดมือเดียวกูยากเชียนฉันต้องเชียนบาลูยามเลยสุขานาเบกุญญาเลยรู้ ขณะงาบายุนันนบาลุตีดีขณะงาพิบอลาเรดอดาดีโยนันนอมมีเอี้ยพิบอลาเรดอดาดีเรมีเอวุลุตีบะมีเอนากะเนสะตีดากะเมกะตีดากะตมุเดียสายอุทากะนิโรดาติสัตติตัวเราถ้าตัวเองโยนันนอมมีเอี้ยพิบอลีเรน้องโจเน่ดูเรดอดาดีเรมีเอวุลุตเชติเอ ดาดอดาดีหุดดอจูน้องจูเปียดดอดาเปล่าเป็นโลเจนเนี่ยเป็นเลชิกขานาเราจีเลวอดีการว่าดีขานายาเจ้าหนึ่งต้องเอารูดีขานายาเรียกคู่อูลาบีนาลาบีแต่นี่ดีไหมตอนนั้นยาเองเนี่ยดีขานาฮะแต่นี่ดีรู้ไหมอูนาดีสิดีเพราะมันโลเจนยาเจนี่เรียดีเลยเปล่าเป็นโลเจนี่ยาเลยแต่นี่เปียสีดาเป็นลุตีแต่นาคิลิตาคู่เช็ดดอมเช็ดดอมเช็ดบาน อารมณ์ว่าโยนังขานาเวลุตีตัวบีสวยอายุมาเด็ดดีเส้นตัวนั่นลูกการเนี่ยการเนี่ยจูบีกูตีบีรอเด็กการเจ้าเป็นสบังขานายาเลยเป็นสบังการเนี่ยเลยนักการขานายาเมฆการเจ้าโยนังพอเลยสุดาตีกูเกิดมือดีเลยเบยยันนาดาวมากูกูเกิดการเนี่ยการเนี่ยจูบีกูยุ่งจีบีรอก้ามมือดีเดียร์ดีจูดายเลยเบยทูโจเนี่ยดูเรียโยมาเด็ดดีเก่งเส้นตัวนั่นเองลูก ยันนี่เดี๋ยวจะเก่งตัวเราจะอารมณ์เนี่ยดีลุนนั่งนั่งเรามาเก่งบีโร่ไม่มีโรเล่พัดเด่นพัดไทยเด็กกิเลสตาดีกูพัดดันในอ่อนจุดาบ้า
มาเพียดดาวเย็นดีบวัดนันทราสิ่งยังตอนนี้ยังสาวเพียกันดูกิเลสดาสิ่งลมีลอยอามาริกุพิจารณ์เดอามาเมียนเนี่ยเนาะพิจารณ์เนี่ยเฉยมากิเลสดาริกุพิจารณ์เนี่ยเฉยมาพิจารณ์พิจารณ์ดาวบีโร่ดีบวัดนันทราเอเชียอ๋อจุดาจารุมาเกเรได้เดียเชกันตัวเองอาลูกิเลสดาริกุพิจารณ์ยันเนี่ยกูเสียดเดอนาคตนันทราเคยพิจารณ์อ๋อ จุดนั้นยาวสีนุปัญหาเอาสูบอยู่ตาดุตรงยิ่งก็ตัวจะองสูตาดุตาดุตาดุ